आपण अंजलि हे भगवान आपण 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 जीवरा सागर मासय कि भाग्य मोर आपण पदतली पड़ी मो कुड़िया घर पवित्र हो गला आपण एठी बसंतु ए अभागी नारी आपण को कि सेवा करी बोली मने भाभी पारुनी किछि करिबा आवश्यकता नहीं बास खाली तुम कथा रे तुम व्यवहार रे मु अत्यंत प्रीत ठीक अछि मु एठी बसुछि जुबरा ताले सर्वट के पी दियंतु नहीं थाओ ठीक कथा ठीक कथा आपण एते बड़ लोक आपण बहादुर पाड़ी चुबी की परी आपण को पाखरे देखी सबले ज्ञान भी मोर नहीं से भूल पाई मो गाल बाड़े होची मत क्षमा कर अरे बाबा मु सेमिति किछि भाबुनी जदि तुम भाबुच ताहे दियो खाली सरबत कहीं आज जहा किछि देब मु सब पीबी केवल केवल तुम श्रद्धा पाई गरीब दुआरे एते बड़ लोक गरीब दुआरे एते बड़ लोक आसीची आजी केड़े भाग्य मोरा आसीची आजी केड़े भाग्य मोरा सीधे सेवा करीबी तुम्हारा सीधे सेवा करीबी तुम्हारा तुम्हें ही अटाती जड़ती ठाकुरा तुम्हें ही अटाती जड़ती ठाकुरा सरबतरे कौन मिसई अंजलि मु सत कहूँ हजूर मु किछि मिसाइली खाली गुड़ बेल आउ लिंब मिसाई अरे बाबा एते डरानी मु तुमको किछि कहनी मस्त है मुंडा टिके टिके झुमझुम है बहुत बढ़िया लगू जदि आसे आउरी दियो आउरी जता क्या हजूर एई आसुची एई गली आवासिली जुबरा ताल एलियंत सर्वद लसमय हास्यमय प्रेमरा झरणा सुरा बही जाओ मृतिरा झरणा अमृत भजन तृप्त नुहे आज दियालो जहरा आसम उठरे अमृत अंजलि आसम उठरे अमृत भजन
এ তো আশ্চর্য কথা যুবরাজ মতো দেখি প্রেমরে পাগল হয়ে গলে এইটা হচ্ছে মদা বিচারর কৰামতি মতো দেখি প্রেমরে পাগল হয়ে গলেনি এইটা হচ্ছে বন্ধ বিচারর କରାମତି মু দেবী বুঝিলে দেবী ଆଉ ବିଗିଡ଼ି ଗଲେ ରକ୍ତ ପିଉଥିବା ଡାହାଣୀ କିନ୍ତୁ ବୋଲେ ରଖ ଦେବସଭାରେ ବେଶ୍ୟାମୂଳ କଲା ରଭା ବେଲକା ଉର୍ବଶୀ ଇତିହାସର ଚିତ୍ରଲେଖା ମୋ ବୋଲି ଋତୁମ୍ବରା ହେଲେ ମୋ ଧନ୍ଦା ବାଲି ଅଞ୍ଜଳି ମୋ ଆଖିରେ ବିଜୁଳି ମୋ ଓଠରେ ମହୁଲି ମୁଁ ଯଦି ଯାହାକୁ ଦେଖି ହସି ଦିଏ ତାର ଡ୍ରାଇଗ୍ରାମ ଯାଏ ବଦଳି କାହିଁକି ନା ମୁଁ ଧନ୍ଦାବାଳି ଅଞ୍ଜଳି ମୁଁ ପୁରା ସୁନ୍ଦରୀ ନୁହଁ ଆରେ କେତେ ସୁନ୍ଦରୀ ଯୁବରାଜ ସାଗର ବାବୁ ତମ ପ୍ରେମରେ ମୁଁ ପାଗଳ ହୋଇଗଲିଣି ହେଲେ ଆସ କହିଲି ପରା चमत्कार अतीब चमत्कार वाह मणिपुर यज्ञ युवराज आज जीवन मोर सार्थक हो गला यही बापार आखि पवित्र पाईगला छी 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 तू मो निज पुओ होई एते तलक खसी गलु कुलांगार एते तलक खसी गलु किए बुढ़ा अरे बुढ़ा एठार चली जाओ चुप मते अमृत जागिबाको रे बेईमान या तोर असली रूप आज पुणी मते देखा छी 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 मु अन्य क्या दोष देउथिली अरे देखिला बेलको मो निज पुओ हरे कुलांगार तू मलुनी कहीं तू बंचीचु कहीं तू मरी जा तोते आज ठारू पुत्र डाकिबा मते लज्जा लागुची कुकुर लज्जा लागुची मरी जा नमलु के पाई अरे पापिष्ट धम नमलु के पाई अरे पापिष्ट धम कुलांगार कलु तू हेरे अपकर्म छिछि नराध मोरे छिछि नराध मोरे नाही एबे तोर परित्राण रे छाड़ी बिनी कुलांगार येणे चरित्रहीन तू हेलु मनीष येणे चरित्रहीन तू हेलु मनीष पशु ठारू हीन कार्य कलु रे नीलज काहि गला संस्कार मिलुनी काहे के तू जहर कुलांगार पशु तुते लज्जा लागिलानी बापा पापा आपण चुप मु जानी पारलिनी बापा मु जानी पारलिनी मु कौन कली मो सहित कौन हैला मु किछि भी बुझी पारुनी बापा चुप बुझी पारुनी एकदम चुप पहुँची
ମୁଁ ଯେତେବେଳେ ମୋ ନିଜ ଆଖିରେ ଦେଖିପାରିଛି କୁଲାଙ୍ଗାର ତୁ ଆଜି ମୋତେ ଠକି ପାରିବୁ ନାହିଁ। ହଁ ହଁ ତୁ ଆଜି ମୋତେ ଠକି ପାରିବୁ ନାହିଁ। ମୁଁ ଜାଣୁଛି ଯେ ତୁ ଗୋଟିଏ ମୋ ରାଜ୍ୟର ଅମଣିଷ୍ୟ କୁଳ କଳଙ୍କ କୁଳାଙ୍ଗାର। ନା ବାପା ନା, ମତେ ଫସାଇ ଦିଆଯାଉଛି ବାପା, ମତେ ଫସାଇ ଦିଆଯାଉ। ରେ ଚୁପ୍ ରହ କହୁଛି। ମୁଁ ଯାହା ପଚାରିବା କଥା ପଚାରି ବୁଝୁଛି, ତୁ ଚୁପ୍ ରହ ଚୁପ୍ ରହ। ହେଇକିଲ ଏ ମା ଶୁଣ, ଆଜି ମୁଁ ତୋତେ ପଚାରିବାକୁ ଚାହୁଁଛି, ସତ କଥାଟି କହିବୁ ଲୋ ମା, ସତ କଥାଟି କହିବୁ। କାହିଁକି ନା ଆଜିର ଯେଉଁ ଘଟଣା ଘଟିଛି, କ'ଣ କି ଘଟଣା ଘଟିଛି ମା, ତୁ ଗୋଟିଏ ଗୋଟିଏ କରି ମୋ ସମ୍ମୁଖରେ କହିଯା ମା, ମୋ ସମ୍ମୁଖରେ କହିଯା। ଆଉ ଭୟ କରନି ମା, ଆଉ ଭୟ କରନି, କହିଯା। ମହାମାନ୍ୟ ମହାରାଜ, ହଁ ପ୍ରକୃତରେ ମୁଁ ସତ କଥା କହିବି। କହିଯା ମା, କହିଯା। ଆପଣଙ୍କ ପୁଅ ସାଗର ବାବୁ କ'ଣ କରିଛି? ମୋଠୁ ଆସି ସବୁଦିନ ମଦ ପିଅନ୍ତି। ହଇରେ ଆଚ୍ଛା, ଆଉ ତାପରେ ଆହୁରି ସତ କଥା କହିବି, କ'ଣ ହେଇଛି? ମତେ ଡରେଇକି ଟଙ୍କା ଦିଅନ୍ତି ନାହିଁ। ହଇରେ ନୀଳଜ, ବଡ଼ ଲୋକଙ୍କ ଉତ୍ତର ନାହିଁ। ମା ମୁଁ ସବୁ ସହିଯାଏ। ମା ଆହୁରି ତାପରେ କ'ଣ ହେଇଛି? ଆହୁରି ମଧ୍ୟ ସତ କଥା କହିବି। ମୁଁ କହୁଛି ପରା ମା, ଯାହା ଘଟଣା ଘଟିଛି ସବୁ କିଛି ମୋ ଆଗରେ କହିଯା। ଆଜି ମୁଁ ଶୁଣିବି। ହଁ ହଁ ଆଜି ମୁଁ ଶୁଣିବି। ଆପଣଙ୍କ ପୁଅ ସାନ, ହଁ ଆପଣଙ୍କ ସାନ ପୁଅ ହଁ ସବୁଦିନ ମାତାଲ ହୋଇ କ'ଣ? ମତେ ଧର୍ଷଣ କରେ। ରେ ଛି ଆରାମ ଜାଦେ, ମୁଁ ତତେ ଛାଡ଼ିବିନି। ନାରୀ ହେଲେ ସୁଦ୍ଧା ମୁଁ ମତେ ତତେ ଜୀବନ୍ତରେ ଭାଡ଼ି ଦେବେ। କୁଳାଙ୍ଗାର ସେଇଠି ଠିଆ ହୋଇ କହୁଛି, ତୁ ଏଇ ସରଳ ଅବଳା ଝିଅକୁ କିଛି ବି କରିପାରିବୁ ନାହିଁ। ହଁ ହଁ କିଛି ବି କରିପାରିବୁ ନାହିଁ। ଏ ହେଉଛି ମୋର ଆଦେଶ। ହଁ ମୋର ଆଦେଶ। ଦେଖିଲେ ମହାରାଜ, ଦେଖିଲେ ତ ହଁ ମା, ଆପଣଙ୍କ ଭଳି ରାଜା ଯୋଉ ରାଜ୍ୟରେ ଶାସନ କରତା ଥାଏ, ଆରେ ମା ସେଇ ରାଜ୍ୟରେ ନାରୀ ମାନଙ୍କୁ ଏଇ ଅବସ୍ଥା। ନାଇଁ ମା, ଏଣେ ମୁଁ ନିଷ୍ପତ୍ତି ନଉଛି, ଏ ମା ମୁଁ ବିଷ ଖାଇବ ନାଇଁ ମା, ତୁ ଧୈର୍ଯ୍ୟ ଧରି ରୁହ ମା, ତୁ ଧୈର୍ଯ୍ୟ ଧରି ରୁହ। ମୁଁ ହେଉଛି ରାଜ୍ୟର ଶାସନକର୍ତ୍ତା, ବିଚାରକ। ଆଜି ମୁଁ ଉଚିତ ବିଚାର କରିବି। ଆଜି ନାରୀମାନଙ୍କ ପାଇଁ ମୁଁ ଆଜି ଉଚିତ ବିଚାର କରିବି ମା। ଶୁଣ ମା, ଭଲ ଭାବରେ ଶୁଣ। ନାରୀମାନଙ୍କ ପାଇଁ ଗୋଟିଏ ଇଜ୍ଜତ ହେଉଛି, ଶୁଣୁଛୁ ତ? ମହାରାଜ। ହଁ ହଁ, ନାରୀମାନଙ୍କ ପାଇଁ ଗୋଟିଏ ଇଜ୍ଜତ ହେଉଛି ଗୋଟିଏ ମାଟି ହାଣ୍ଡିରେ ମା। ମାଟି ହାଣ୍ଡି ଥରେ ଛୁଇଁ ଦେଲେ ନା, ସେ ସବୁଦିନ ପାଇଁ ମରା ହୋଇଯାଏ ମା, ମରା ହୋଇଯାଏ। ଆଉ ଯିଏ ଯଦି ଛୁଇଁବାକୁ ଚେଷ୍ଟା କରି, ସେ ସବୁଦିନ ପାଇଁ ତାର ହୋଇ ରହିଯାଏ। ହଁ ମା ସାଗର, ଏଇ ଝିଅକୁ ବାହା ହେବୁ, ଅଲବତ ଅଲବତ ବାହା ହେବୁ। ନା ବାପା ନା, ମୁଁ ପାରିବିନି ବାପା, ମୁଁ ପାରିବିନି। କିଛି ମୁଁ ଜାଣିବିନି। ମୋ ସ୍ତ୍ରୀ ଝରଣା ଥାଉ ଥାଉ ମୁଁ ଏହାକୁ ବାହା କେମିତି ହେଇପାରିବି ବାପା? ହଇରେ କୁଳାଙ୍ଗାର, ସେ ଲାଗୁନି ଝରଣା ପ୍ରତି ବହୁତ ବଡ଼ ଅନ୍ୟାୟ ହେଇଯିବ ବାପା। ଅନ୍ୟାୟ? ମୁଁ ଆପଣଙ୍କ ପାଦ ଧରୁଛି ବାପା, ଆପଣଙ୍କ ନିଷ୍ପତ୍ତିକୁ ଫେରେଇ ନିଅନ୍ତୁ ବାପା, ନାଇଁ। ଫେରେଇ ନିଅନ୍ତୁ। ମୁଁ କେବେ ବି ନିଷ୍ପତ୍ତି ଫେରେଇ ନେଇ ପାରିବି ନାହିଁ। ହଇରେ କୁଳାଙ୍ଗାର, ତୋତେ ମୁଁ ବାରମ୍ବାର କହୁଛି, ତୁ ଯାହା ଭୁଲ କରିଛୁ, ତୋହରି ଭୁଲ ପାଇଁ ଆଉ କ୍ଷମା ନାହିଁ। ନୀଲଜ, ଯେତେ ଶୀଘ୍ର ପାରୁଛୁ ସେତେ ଶୀଘ୍ର ଚାଲିଯା, ନହେଲେ ବିଷ ଖାଇ ମରିଯା, ମରିଯା। ନା ବାପା ନା, क्षमा कर पिता मोरा, क्षमा कर पिता मोरा।
भी करिनी बाबा नाई, मु भूल क्षमा कर। करिनी क्षमा कर हे पिता मोरा क्षमा कर हे पिता मोरा क्षमा प्रार्थना दया वही घेना करा क्षमा प्रार्थना दया वही घेना करा क्षमा कर पिता मोरा क्षमा कर पिता मोरा अरे नीलज तुझे जो क्षमता कुछ क्षमा देवी नहीं बदनाम गली बली पिता जाने नाचली पिता जाने नाचली देहादेवी कथारा एही अंजलि पिता ए झंडा वाले भाई उलंगार सत कहूची बाबा सत कहूची नावाली नीलज बदनाम गली बली पिता जाने नाचली पिता जाने नाचली देहादेवी कठारा एही अंजलि पिता ए धंधा अरे उलंगार जहाँ घाटी जाई सब अज्ञातरा क्षमा कर पिता मोरा क्षमा कर पिता मोरा হয় রে নীলজ তোতে লজ্জা